በስመ አብ ወወልድ ወመንፈስ ቅዱስ አሐዱ አምላክ። ገድለ አባ ጰንጠሌዎን። በስመ አብ ወወልድ ወመንፈስ ቅዱስ አሐዱ አምላክ። ዝንቱ መጽሐፈ ገድሉ ለብፁዕ ወለቅዱስ ጰንጠሌዎን ዘጾማዕ ዘብሔረ ኢትዮጵያ ዘደረሰ ርቱዐ ሃይማኖት ኤጲስቆጶስ ዘተሰምየ ጳጳስ ዘአክሱም ዘፈጸመ ዜና ገድሉ። ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። በከመ ይቤ መጽሐፍ፦ አምጣነ ይትፌሥሑ አሕዛብ በሰሚዐ ዜናሆሙ ለጻድቃን ወበጸሎተ ጻድቃን ትድኅን ወኢትማስን ሀገር። ወከማሁ አነሂ እትፌሣሕ በእንተ ፍቅሩ ወሃይማኖቱ ወትዕግሥቱ ለዝንቱ ቅዱስ መነኮስ ጰንጠሌዎን ዘጾማዕት። ወኅዳጠ እዜንወክሙ ዜና ጻድቃን ወወፂኦሙ እምፅርሕ አበዊነ ቅዱሳን ኤሉ ውስተ አድባር እስመ መዝገብ ኅቡእ ውስተ ምድር ዘያስተርኢ ከመ ዘየሀሎ ኵሎ ዘኢያስተርኢ ዘኢተገብረ ይመስል ወዘሂ ወትረ ያስተርኢ ክሡተ ይከውን። ወዘንተ እብል ከመ ኢይትኀባእ ዜናሆሙ ለቅዱሳን እለ አፍቀሩ ኪያነ ወንሕነሂ አፍቀርነ ኪያሆሙ እለ ይጸልዩ በእንቲአነ ወንግበር ተዝካሮሙ ለእለ ኀብሩ ቃሎሙ ወሠምሩ ሃይማኖተነ። ወይዕሉ ውስተ አድባር ወአብታት ወግበ ምድር በቍር ወበዕርቃን ወበሀፋ ወድካም በጽምእ ወረኃብ። ኢኮነ ስኢኖሙ ዘይለብሱ ወይሴስዩ አላ እስመ መነንዎ በእንተ እግዚአብሔር እስመ ደቂቀ መንግሥት እሙንቱ። ወንፈቅድ ጥዩቀ ንንግረክሙ ዜናሆሙ በከመ ይቤ እግዚእነ በወንጌል፦ ዘሰማዕነ ንነግር ወበዘርኢነ ሰማዕተ ንከውን። ወእምቅድመ መንግሥተ አርዌ አልቦ ዘተሰምየ ስሞሙ ለነገሥተ አክሱም ወእምንተ አርዌ እስከ ባዜን ንጉሥ ዘበመንግሥተ ዚአሁ አስተርአየ ክርስቶስ ንጉሥነ ኮኑ ነገሥተ 25። ወእምባዜን ንጉሥ እስከ አብርሃ ወአጽብሃ ከሣትያነ ብርሃን 19 ወኮነ ድሙረ እስከ አብርሃ ወአጽብሃ ሐናጽያኒሃ ለገበዘ 44 ነገሥት ወዓመታትኒ ኮኑ 1444. ወድኅረ ሕንጻሃ ለገበዘ ጽንዐ ሃይማኖተ ክርስቶስ ዘላዕለ ሃይማኖተ አክሱም ወንጉሥነ ክርስቶስ አጽንዐ መንግሥተ ሮሜ ወመንግሥተ ኢትዮጵያሂ እስከ ይትራከቡ ቅጥረ ምድረ ጳርኒቆስ ወሎን ወወድን ወትረክብ ወሳባ ወአጥፍአ እግዚአብሔር መንግሥቶሙ ለአይሁድ ሰቃልያነ ክርስቶስ። በከመ ይቤ ቀያፋ፦ እመ ኀደግናሁ ለዝ ይተልውዎ ወየአምኑ ቦቱ ወይመጽኡ ሰብአ ሮሜ ወያጠፍኡነ። ወከማሁ ጠፍኡ ፍጡነ እለ ኢየአምኑ በስሙ ለኢየሱስ ክርስቶስ ጽንዑሂ ወሞኡ ወኃይሉ በክርስቶስ እለ አምኑ ነገሥተ ሮሜ ወነገሥተ ኢትዮጵያ። ወእምላዕሌሁ ለአልሜዳ ወልደ ሰዓልቤዳ ወፅኡ እሉ ተስዓቱ ቅዱሳን ምስለ ንዋየ ቅድሳቲሆሙ ወበጽሑ ኀበ ንጉሠ አክሱም በ460 ዓመተ ምሕረት። ወዝ ውእቱ ስሞሙ ወስመ ብሔሮሙ፦ አባ ዘሚካኤል አረጋዊ ሮማዊ፣ አባ ጰንጠሌዎን ሮማዊ፣ አባ ገሪማ ይስሐቅ ሮማዊ፣ አባ ሊቃኖስ ቁስጥንጥንያ፣ አባ ይምአታ ቁስያ፣ አባ ጽሕማ ሶርያ፣ አባ ጉባ ኪልቅያ፣ አባ አፍጼ እስያ፣ አባ አሌፍ ቂሳርያ። ወነበሩ ውስተ ቤተ ቀጢን በአሐቲ ሃይማኖት በሰላም ምስለ ጳጳስ ዘአክሱም ወካህናትኒ ዘይገብሩ ሰላመ እንዘ የኀብሩ ወያጸንዑ ሃይማኖተ ክርስቶስ። ወንጉሥኒ እንዘ ይነብር ማእከሎሙ ይፌጽም ሎሙ ኵሎ መፍቅዶሙ እስመ ያፈቅሮሙ ፈድፋደ ወይሰምዕ ነገሮሙ ወያከብር ክብሮሙ በትእዛዝ አሚኖቶሙ ወያስተዐጽብ ሥነ ራእዮሙ ወያነክር ሥርዓቶሙ ወሠናይ ላህዮሙ ወኅሪቶሙ ወአዳም ቆሞሙ። ወሣእሳዕ አፉሆሙ ወመዓዛ ቃሎሙ። ወዘከመዝ ግብር ነበሩ አሐደ ዓመተ ወስድስተ አውራኀ። ወእምድኅሬሁ አዕረፈ ንጉሥ ወቀበርዎ ውስተ መቃብረ ነገሥት በክብር ወነግሠ ታዜና አቡሁ ለካሌብ ንጉሠ አክሱም። ወውእቱሂ ነበረ እንዘ ይገብር ፈቃዶሙ። ወእሙንቱሂ ተስዓቱ ቅዱሳን ድኅረ መጽኡ ኢትዮጵያ ይቤሉ ኢይደልወነ ንንበር ዝየ ውስተ አረብ ዘምድር አላ ንንበር በጻማ ወበገድል ወንዒል ውስተ አድባር ወአብታት ወግበ ምድር ወንሑር ውስተ ኵሎን አድያሚሃ ለብሔረ አክሱም። ወመሀሩ ቃለ ሃይማኖተ ኢየሱስ ክርስቶስ ሰፍሐ በትጋህ ዘመሠረተ አባ ሰላማ በይእቲ ሀገር። ወተአምኁ በበይናቲሆሙ ወሖሩ በዘመካናቲሆሙ በበአሐዱ አሐዱ። ወዝንቱሰ ቅዱስ ወብፁዕ ጰንጠሌዎን ጻድቅ ዘጾማዕ ዘብሔሩ ዘሐይወ እምንእሱ ከመ ሳሙኤል ውስተ ቤተ እግዚአብሔር። ወአቡሁኒ ሑር ወሣልሶሙ ውእቱ እምእለ ይነብሩ በየማነ ንጉሠ ሮሜ። ወእምከመ ኀደገ ጥበበ እሙ ነበረ ውስተ ምኔታተ መነኮሳት እንዘ ይትመሀር ጥበበ ወተግሣጸ ወይተግህ በጾም ወጸሎት ወተወክፎ ንግደ ወአክብሮ ልሂቃን ወተልእኮ ለሕሙማን ወአጽግቦ ለርኁባን ወአልብሶ ለዕሩቃን። ወእምድኅረዝ ኮነ ፈላሴ ለብሔረ አግዓዚ። ወውእቱሰ እንዘ ይነብር ምስለ አኀው በቤተ ቀጢን ይነብር ውስተ ቤተ ክርስቲያን ተኵላ ከመ አብን ወይተግህ ኵሎ ሌሊተ ወያፀሪ ሰዓታተ ሌሊተ ወመዓልተ። ወእምዝ ሶበ ተፈልጡ አኀው አግብርተ እግዚአብሔር ውስተ አርእስተ አድባር ሰአልዎሙ ለክልኤቱ እምኔሆሙ ከመ ኢይሑሩ ርሑቀ ለጴንጤሌዎንሂ ወለሊቃኖስ ወአብጽሕዎሙ ፈድፋደ በብዙኅ ብካይ ወበሐምም። ንጉሥኒ ወካህናትኒ ወጳጳሳትኒ እድ ወአንስት ወእሙንቱሂ አበዩ ነቢረ ውስተ ሀገር ወወፅኡ ሕቀ መጠነ 5 ምዕራፍ በእንተ ጽርሐ ሕዝብ። ወዐርገ ሊቃኖስ ውስተ ደብረ ደናግል ወወጠነ ተጋድሎቶ ወሰብሖ ለእግዚአብሔር በብዙኅ ጻማ ወአሥመሮ። ወአዕረፈ በ21 ዓመት እምድኅረ ነግሠ ካሌብ እምቅድመ ይጽባሕ ብሔረ ሳባ አመ 18 ለወርኃ ኅዳር። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።